କରିପାରବେ। ତ ମୁଇଁ ଡିସ୍କ୍ରିପ୍ସନ୍ରେ ମୁଇଁ ଲିଙ୍କ୍ ଦେଇ ଦେଇଥିମି, ଆଉ ଆପଣ ପୁରୁଣାଟା ବି ଦେଖିପାରବେ, କାର୍ ଘର୍ କେତେ ଦୂର ତ ଯାଇଛେ, କେତେ ଟଙ୍କା ପାଇଲାନ, କେତେ କାଣା। ଏଟା ସ୍ପିଲିଂରେ ଅଛେ, ଯେନ୍ଟା ମୋର୍ 50,000 ଟଙ୍କା ଅଛେ, ପାଇଛେ ସାପ୍ରା। ହେଲା କି ନି? ଏଟା ଲିମିଟେଡ୍ ଲେଭେଲ୍ ଅଛେ, ଯେନ୍ଟା 90,000 ଟଙ୍କା ପାଇଛେ। ତ ଛାଟ୍ ଲେଭେଲ୍ଟା ନାଇଁ ହେବା। ତ ଇଟା ଦେଖୁନ୍, ଯାହା 00 ଅଛେ, ସବୁ ଇଟା ଇନ୍ଦିରା ଆବାସ୍ର ଏମାନଙ୍କର୍ ହେଇସାରିଛେ। ତ ବାକିରେ ପଇସା ପଡ଼ବାର୍ ବାକି ଅଛେ। ତ ଫ୍ରେଣ୍ଡ, ଆଜ୍ ତ ଦେଖୁନ୍, ଏନ୍ତା କରି ଚେକ୍ କରବେ। ତ ଫ୍ରେଣ୍ଡ, ଆଗକେ ଏନ୍ତା ଭିଡ଼ିଓ ମାନେ ଦେଖବାର୍ ଲାଗି ଯଦି ଚାହୁଁଛନ୍ ବୋଇଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଯେନ୍ଟା କି ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍କେ କ୍ଲିକ୍ କରୁନ୍, ଯେନ୍ଟା ଅଲ୍କେ କ୍ଲିକ୍ କରିଦେବେ, ଯେନ୍ଟା କି ମୁଇଁ ପହେଲା ଅପଲୋଡ଼ କରେ ଭିଡ଼ିଓ ନ ଆପଣଙ୍କ ପାସେ ଜଲ୍ଦି ପହଞ୍ଚି ପାରବା। ତ ଏନ୍ତା ସମ୍ବଲପୁରୀ ଲାଙ୍ଗୁଏଜ୍ ମୁଇଁ ତମକୁ ବୁଝାମି ଭାଇମାନେ, ଠିକ୍ ଅଛେ। ତ ଆଜି ପାଇଁ ଭିଡ଼ିଓ ଏତିକି।